Hello everyone, welcome to our channel Maths Beginning. ଆଜି ଆମେ ସପ୍ତମ ଶ୍ରେଣୀର ବୀଜଗଣିତ ପଢ଼ବାର୍ ଲାଗି ଯାଉଛୁଁ। ଦେଖୁନ୍, ଆମେ ଷଷ୍ଠ ଶ୍ରେଣୀର ବୀଜଗଣିତ ଅଲରେଡ଼ି ପଢ଼ି ସାରିନାନ, ଆଉ ଷଷ୍ଠ ଶ୍ରେଣୀ ସରି ଏକା ଗଲାନ ପାଖାପାଖି। ତ ଚାଲୁନ୍, ଆମେ ବୀଜଗଣିତ ଷ୍ଟାର୍ଟ କର୍ମା ସପ୍ତମ ଶ୍ରେଣୀର। ବୀଜଗଣିତ ଆମେ କାହାକେ କହେମା? ସଂଖ୍ୟା ପରିବର୍ତ୍ତେ ଯେନ୍ ସଂକେତ ମାନକେ ବ୍ୟବହାର କରାଯାଏସି, ସେଥିରେ ଯେନ୍ ବୀଜଗାଣିତିକ ପ୍ରକ୍ରିୟା ମାନେ ହେସି, ସେଟାକେ ଏକା ଆମେ କହେସୁଁ ବୀଜଗଣିତ ବୋଲିକରି। ତ ବୀଜଗଣିତରେ ଇମ୍ପୋର୍ଟାଣ୍ଟ ହଉଛେ ଚଲରାଶି ମାନେ। ଚଲରାଶି ମାନେ କାଣା? ଯେଉଁ ସଂକେତ ଗୁଡ଼ିକ ପରିବର୍ତ୍ତନଶୀଳ, ସେଗୁଡ଼ିକ କହେସୁଁ ଆମେ ଚଲରାଶି ବା ଚଲ। ତ ଇଟାକେ ଦେଖୁନ୍, ମୁଇଁ ଲେଖିନି A, B, C। ଇଟା ସବୁ ଗୁଟେ ଗୁଟେ ଅକ୍ଷର ଏ, X, Y ଆଉ Z। ଇ ଅକ୍ଷର ମାନେ ଏକା ସବୁ ଗୁଟେ ଗୁଟେ ଚଲରାଶି। ଆରୁ ଆମେ କହିଛୁଁ ବୀଜଗଣିତ ବେଲେ କାଣା? ସଂଖ୍ୟା ପରିବର୍ତ୍ତେ ବୋଲିଛୁଁ। ସଂଖ୍ୟା ପରିବର୍ତ୍ତେ ବେଲେ ତାର ଅର୍ଥ ଏଇନେ 1 ହେଇପାରବା, 2 ହେଇପାରବା, 3 ହେଇପାରବା, 4 ହେଇପାରବା, କିମ୍ବା ଇଟା ଅସଂଖ୍ୟ ତକ୍ ଯାଇଥିବା ନ। ତ ଇ ଯେନ୍ 2 ର ପରିବର୍ତ୍ତେ A ବସବା, 1 ର ପରିବର୍ତ୍ତେ A ବସବା, 3 ର ପରିବର୍ତ୍ତେ B ବସବା, ଇଟା ମାନେ ହଉଛନ୍ ସବୁ ଗୁଟେ ଗୁଟେ ଚଲରାଶି। ତ ଦେଖୁନ୍, ଆମେ ଇ A ଜାଗାରେ ଆମେ 1 ବସେଇ ପାରମା, 2 ବସେଇ ପାରମା, 3 ବସେଇ ପାରମା, ଯେ କୌଣସି ସଂଖ୍ୟା ଆମେ ବସେଇ ପାରମା। କାଁ ଯେ କି ଗୋଟିଏ ଚଲରାଶିର ନିର୍ଦ୍ଦିଷ୍ଟ ମୂଲ୍ୟ ନି ଥାଏ। A ଜାଗାରେ 1 ହେଇପାରେ, 2 ହେଇପାରେ, 3 ହେଇପାରେ, 4 ହେଇପାରେ, ଯେ କୌଣସି ରାଶିଟା ହେଇପାରେ। ଏନ୍ତା B ଜାଗାରେ ବି କି X ଜାଗାରେ ବି 1, 2, 3, 4, 5, ଏନ୍ତା ଏନ୍ତା ଯେ କୌଣସିଟା ହେଇପାରେ। ପଦ ଏବଂ ବୀଜଗାଣିତିକ ରାଶି କାଣା ଯେ ଆମେ ଇହାଦେ ଦେଖମା। ଦେଖୁନ୍, ପଦ କାଣା ଆର୍ ବୀଜଗାଣିତିକ ରାଶି କାଣା ଦେଖମା ଆମେ। ଯଦି ମୁଇଁ ଗୁଟେ ଏକ୍ଜାମ୍ପଲ୍ ବୁଝବାର୍ ଲାଗି ଚେଷ୍ଟା କରମି, 4x plus 5 ଲେଖମି, ତ ଚଲରାଶି ଓ ଧ୍ରୁବକ ମାନଙ୍କୁ ନେଇ ପଦର ସୃଷ୍ଟି ହେସି। ବେଲେ ଚଲରାଶି ଆର୍ ଯେନ୍ ସଂଖ୍ୟା ମାନେ ଅଛନ୍ ଧ୍ରୁବକ, ଇମାନକେ ମିଶେଇ କରି ଏକା ଗୁଟେ ପଦଟେ ସୃଷ୍ଟି ହେସି। ତ କେତେକ ପଦକୁ ନେଇ ଏକ ବୀଜଗାଣିତିକ ରାଶି ଗଠନ ହେସି। ପଦ ମାନକେ ଫେର୍ ନେଇକରି ସବୁ ମିଶାଲେ ସେଟା ବୀଜଗାଣିତିକ ରାଶିଟା ସୃଷ୍ଟି ହେସି। ତ ଆସୁନ୍, କାଣା କେନ୍ଟା ଯେ ଆମେ ଦେଖମା। ଦେଖୁନ୍, ଯଦି ମୁଇଁ ଇନେ ଲେଖନି ଖାଲି 4x ଓ ଖାଲି 5 ଲେଖନି, ତାହେଲେ ଇ 4x ଆର୍ ଇ ଖାଲି 5 ଗୁଟେ ଗୁଟେ ଇଟା ହଉଛନ୍ ପଦ ମାନେ। 4x ଆର୍ 5 ଯଦି ଲେଖନି ବଏଲେ ଇଟା ଗୁଟେ ଗୁଟେ ହଉଛନ୍ ପଦ। ଆର୍ ଯଦି ମୁଇଁ ଏନ୍ତା ଲେଖନି, 4x plus 5 ଲେଖିଦେନି ବଏଲେ ଇଟା ଗୁଟେ ହେଇଯିବେ ବୀଜଗାଣିତିକ ରାଶି। ଯଦି ଖାଲି ଏକଲା 4x ଲେଖନି ବଏଲେ ପଦ, ଖାଲି 5 ଲେଖନି ବଏଲେ ପଦ। କିନ୍ତୁ ମୁଇଁ ଯଦି ଲେଖନି 4x plus 5 ଲେଖିଦେନି, ଯେହେତୁ ଇଟା ଗୁଟେ ବୀଜଗାଣିତିକ ପ୍ରକ୍ରିୟା, ପ୍ଲସ୍, ମାଇନସ୍, ଗୁଣନ, ହରଣ, ତ 4x plus 5 ଲେଖିଦେନି ବଏଲେ ଇଟା ଗୁଟେ ବୀଜଗାଣିତିକ ରାଶିରେ ହେଇଯିବା। ହେନ୍ତା ଯଦି ଆମେ ନେମା, 10x minus y ଲେଖିଦେନି, 10x minus y ଲେଖିଦେନି ବଏଲେ କାଣା? 10x ଟା ଗୁଟେ ପଦ ହେଇଯିବା ଓ y ଟା ଗୁଟେ ପଦ ହେଇଯିବା। ଯଦି ମୁଇଁ 10x minus y ଲେଖନି, ଇଟା ଗୁଟେ କାଣା ହେବା? ବୀଜଗାଣିତିକ ରାଶି ହେବା। ହେନ୍ତା ଯଦି ମୁଇଁ ଲେଖତି 4x minus 10y ର ସ୍କୋୟାର ପ୍ଲସ୍ 5z cube ଲେଖିଦେନି, ତ ଇଟା ଗୁଟେ ବୀଜଗାଣିତିକ ରାଶି ହେଇଯିବା। ତ ଇଥିରେ ବି ଗୁଟେ ଗୁଟେ ପଦ ଅଛନ୍, 4x ଗୁଟେ ପଦ, 10y ର ସ୍କୋୟାର ଗୁଟେ ପଦ, 5z cube ଗୁଟେ ପଦ। ତ ଦେଖୁନ୍, ତ ଏନେ ଆମେ କାଣା ବୁଝନା? ଚଲରାଶି ଆର୍ ଧ୍ରୁବକ ମିଶିକରି ଗୁଟେ ଗୁଟେ ପଦ ହେସନ୍। ଦେଖୁନ୍, ଇଟା ହଉଛେ ଚଲରାଶି, x ଟା ଗୁଟେ ଚଲରାଶି ଆର୍ 4 ଟା ହଉଛେ ଧ୍ରୁବକ। ଇ ଦୁଇଟା ମିଶିକରି ଗୁଟେ ପଦ ବନାଲେ, ଆର୍ ପଦ ମାନେ ସବୁ ଫେର୍ ମିଶିକରି କାଣା ବନେଇଦେଲେ? ବୀଜଗାଣିତିକ ରାଶି ମାନେ ଗଠନ କରିଦେଲେ। ଦେଖୁନ୍, ଯଦି ମୁଇଁ ଏନେ କହେମି, ଖାଲି ଯଦି ମୁଇଁ 4x ଲେଖମି, ତ ଇଟା ଏକ ପଦ ବିଶିଷ୍ଟ ବୀଜଗାଣିତିକ ରାଶି ବୋଲମି। ଯଦି ମୁଇଁ ଏନେ 4x plus 5 ଲେଖମି ବଏଲେ ଦୁଇ ପଦ ବିଶିଷ୍ଟ ବୀଜଗାଣିତିକ ରାଶି ବୋଲମି। ଆର୍ ଯଦି ମୁଇଁ ଏନେ ଲେଖମି 4x minus 10y square plus 5z cube ଲେଖିଦେନି ବଏଲେ ଇଟା ବହୁ ପଦ ବିଶିଷ୍ଟ ବୀଜଗାଣିତିକ ରାଶି ଆମେ କହେମା। ଯୌଗ ଆମେ କାହାକେ କହେମା? ଦେଖୁନ୍, ଗୋଟିଏ ପଦରେ ଥିବା ଦୁଇଟା ଉତ୍ପାଦକ ମଧ୍ୟରୁ ଗୋଟିକୁ ଅନ୍ୟଟିର ଏକ ସହଗ ଆମେ କହେମା। ଇଟାକେ ଆସୁନ୍ ଆମେ ଏକ୍ଜାମ୍ପଲ୍ ରେ ବୁଝମା। ଦେଖୁନ୍, ଭାବି ନଉନ୍ ଆମେ ଇନେ 2ab ନେଇଗନା। 2ab ରେ 2ଟା ହଉଛେ ସାଂଖ୍ୟିକ ସହଗ। ସାଂଖ୍ୟିକ ସହଗ। ସାଂଖ୍ୟିକ ସହଗ କାହାରଟା? AB ର। AB ର ସାଂଖ୍ୟିକ ସହଗ ହଉଛେ 2। ଯଦି ମୁଇଁ କହେନି ଇନେ 2a ଟା b ର ସହଗ ଅଟେ, b ର ସହଗ ଅଟେ ବେନି, ବେଲେ b ର ସହଗ କିଏ ହେଇପାରବା? 2a ହେଇପାରବା, ଯେହେତୁ 2 ଇଣ୍ଟୁ ab ହେସି, କିମ୍ବା 2a into b ହେଇପାରବା। ହେନ୍ତା ଯଦି ମୁଇଁ କହେନି 2b a ର ସହଗ ଅଟେ, 2b ଟା a ର ସହଗ ଅଟେ ମୁଇଁ କହିପାରମି, ବିଲକୁଲ କହିପାରମି। କାଏଁ କି ଦେଖୁନ୍, a କେ ଯଦି ମୁଇଁ ଇନେ ଛୁପେଇ ଦେନି ବେଲେ 2 ଆର୍ b into ହେଇଛନ୍, ତ ଇନେ 2b ଟା ହେଇଯିବା, a ର ସହଗ କିଏ ହେଇଯିବା? 2b ହେଇଯିବା, a ର ସହଗ 2b ହେଇଯିବା। ହେନ୍ତା ଯଦି ମତେ b ର ସହଗ ଦରକାର ଅଛେ, b କେ ଛୁପେଇ ଦେମି ବେଲେ କାଣା ବଚବା? 2a ବଚବା। ହେନ୍ତା b ର ସହଗ କିଏ ହେବା? 2a ହେଇଯିବା। ଆର୍ ସାଧାରଣତଃ ଇଟା କୁହାଯାଏସି ଯେ ab ର ସହଗ କିଏ ବେଲେ 2 କେ କୁହାଯିବା, ବେଲେ ସାଂଖ୍ୟିକ ସହଗ। ସଦୃଶ ପଦ ଓ ଅସଦୃଶ ପଦ ଇହାଦେ ଆମେ ପଢ଼ମା। ସଦୃଶ ପଦ କାହାକେ କହେମା? ଯେଉଁ ପଦ ଗୁଡ଼ିକର ବୀଜ ସମାନ ଥିବେ ଆରୁ ଘାତ ମାନେ ବି ଯଦି ସମାନ ଅଛନ୍ ବେଲେ ସେଟାକେ କହେମା ଆମେ ସଦୃଶ ପଦ। ଆର୍ ସେତାନୁ ଯଦି ଅଲଗ ଅଲଗ ହେଇଗଲେ, ବୀଜ ବି ଅଲଗା ହେଇଗଲା ଆଉ ଘାତ ବି ଅଲଗା ହେଇଗଲା ବେଲେ ସେଟାକେ ଅସଦୃଶ ପଦ କହେମା। ଦେଖୁନ୍, ଇନେ ଗୁଟେ ଏକ୍ଜାମ୍ପଲ ଲେଖା ହେଇଛେ। ଇନେ ଦେଖୁନ୍, ବୀଜ ବେଲେ ଇଟା ଆସେ, ଚଲ ରାଶିକେ ଆମେ ବୀଜ କହେସୁଁ। ଦେଖୁନ୍, ଇନେ x ଅଛେ, ଇନେ ବି x ଅଛେ, ଇନେ ବି x ଅଛେ, ଇନେ ବି x ଅଛେ, ବେଲେ ବୀଜ ମାନେ ବା ଚଲ ରାଶି ସବୁ ସମାନ ଅଛେ। ଆଉ ଘାତ ବି 1, 1, 1, 1, ଘାତ ବି ସବୁ ସମାନ ଅଛେ। ବେଲେ ଇଟାକେ କହେମା ଆମେ ସଦୃଶ ପଦ। ତାର ସାଂଖ୍ୟିକ ମାନ ଅଲଗ ଅଲଗ ହେଇପାରନ୍, ଚଲବା ସେଟା ଭିନ୍ନ ଭିନ୍ନ ହେଲେ ବି, କିନ୍ତୁ ତାର ବୀଜ ମାନେ ବା ଚଲ ରାଶି ସମାନ ହେବାର କଥା, ଆଉ ଘାତ ମାନେ ବି ସମାନ ହେବାର କଥା, ସେଟାକେ କହେମା ଆମେ ସଦୃଶ ପଦ। ଆର୍ ଇତାନୁ ତାର ଉଲ୍ଟାଟା ଦେଖୁନ୍, ଇନେ xy ଅଛେ, ଇନେ x ର ସ୍କୋୟାର ଅଛେ ଆର୍ y ଅଛେ, ଆର୍ ଇନେ ଖାଲି x ଅଛେ, ବେଲେ ଇଟାକେ କହେମା ଆମେ ଅସଦୃଶ ପଦ। କାଏଁ କି ଇନେ xy ବୀଜ ଅଛେ, ଇନେ ବି xy ବୀଜ ଅଛେ, କିନ୍ତୁ ଇନେ x ର ଘାତ ଅଲଗ ହେଇଯାଉଛେ, ଘାତ ଅଲଗା ହେଇଗଲେ ବି ସେଟା ଅସଦୃଶ ପଦରେ ଯିବା। ଆର୍ ଇନେ ଖାଲି x ଅଛେ, y ନେନ, ସେଥିର୍ଲାଗି ଇଟା ବି ଅସଦୃଶ ପଦରେ ଏକା ଯିବା। ଆସୁନ୍ ଆମେ ବୀଜଗାଣିତିକ ରାଶିମାନଙ୍କ କ୍ଷେତ୍ରରେ ଯୋଗ ଓ ବିଯୋଗ କର୍ମା। ତ ଦେଖୁନ୍, ଉଦାହରଣ 1 କାଣା କହୁଛେ, 3x ଓ 4x ର ଯୋଗଫଲ ଆମକେ ସ୍ଥିର କରବାର ଅଛି। ଯେତେବେଲେ ବି ଆମକେ ପଦ ମାନକେ ଯୋଗ କରବାର ଅଛି, ସେତେବେଲେ ଆମେ କାଁ କର୍ମା? ସେମାନଙ୍କର ସାଂଖ୍ୟିକ ପଦକେ ପହଲା ଆମେ ଯୋଗ କର୍ମା। ଯେନ୍ତା କି ଦେଖୁନ୍, ନେ 3x ଅଛେ ପ୍ଲସ୍ ଆମକେ ଯୋଗ କରବାର ଅଛେ 4x କରିଦେଲେ କାଣା ହେବା? ଇଟା 3 ଇଣ୍ଟୁ x ଅଛେ ଆର୍ ଇଟା 4 ଇଣ୍ଟୁ x ଅଛେ। 3 into x plus 4 into x ଅଛେ। ତ ଇଟାକେ ଆମେ କାଁ କର୍ମା? ଦେଖୁନ୍, ସାଂଖ୍ୟିକ ପଦକେ ପହଲା ଆମେ ଯୋଗ କର୍ମା, 3 ପ୍ଲସ୍ 4 କରିଦେମା, ଆଉ ଇ x କେ କମନ୍ ନେଇଯିମା, x କେ କାଁ କରିଦେମା? କମନ୍ ନେଇଯିମା। ତ ଇନେ କେତେ ହେଇଯିବା? 4 3 7 ହେଇଯିବା, ଗୁଣନ x, ତାହେଲେ ତାର ଅର୍ଥ ଇଟା କାଣା ହେଇଯିବା? 7x ହେଇଯିବା। ତ ଆମର ଆନ୍ସର କାଣା ହେଇଗଲା? 7x ହେଇଯିବା ଇତାର ଯୋଗଫଲ। ଆସୁନ୍ ଆମେ ଉଦାହରଣ 2 କାଣା କହୁଛେ ଦେଖମା। ଦେଖୁନ୍, 2xy, 3xy ଏବଂ 5xy ର ଯୋଗଫଲ ଆମକେ ସ୍ଥିର କରବାର ଅଛେ। ତ ଇଟା ମାନେ ସବୁ ସଦୃଶ ପଦ, ଆର୍ ଉଦାହରଣ 1 ବି କନା ଆମେ ସଦୃଶ ପଦ ଏ। ତ ସଦୃଶ ପଦ ଥିଲେ ଆମେ କାଁ କର୍ମା? ତାକର ସାଂଖ୍ୟିକ ସହଗ ମାନଙ୍କର ପହଲା ଯୋଗଫଲ କର୍ମା। ଯେନ୍ତା କି ଇନେ ଦେଖୁନ୍, ଇଟା କାଣା ହେଇଛେ? 2 ଇଣ୍ଟୁ xy ଅଛେ, ପ୍ଲସ୍ 3 ଇଣ୍ଟୁ xy ଅଛେ, ପ୍ଲସ୍ 5 ଇଣ୍ଟୁ xy ଅଛେ। ମୁଇଁ ଇନେ 2x plus y, 3x plus y, plus 5x plus y ନି କରିନ, ଡାଇରେକ୍ଟ ନେ ଇଣ୍ଟୁ ଇଣ୍ଟୁ କରିଦେନି। ତ ଦେଖୁନ୍, ଇନେ ସାଂଖ୍ୟିକ ସହଗ ମାନେ 2, 3, 5, ବଲେ ଇଟା କାଁ କର୍ମା? 2 ପ୍ଲସ୍ 3 ପ୍ଲସ୍ 5 ହେଇଯିବା। ହେନ୍ତା ଆର୍ ବାକି କାଣା ବଚିଗଲେ, ଇଟାକେ ତ ଆମେ ବ୍ରାକେଟ୍ସରେ ବନ୍ଦ କରିଦେମା। ଆର୍ ଦେଖୁନ୍, ଇନେ xy, ଇନେ xy, ଇନେ xy, ତ xy ଟା କାଣା ହେଇଯିବା? ଇନେ କମନ୍ ପଲେଇ ଯିବା। ତ ଇନେ ସାଂଖ୍ୟିକ ସହଗ କେତେ ହେଲେ? 5, 3 8, 2 10 ହେଇଗଲେ। 10 ଇଣ୍ଟୁ xy କାଣା ହେଇଯିବା? ଇଟା 10xy ହେଇଯିବା ଆମର୍ ଆନ୍ସର। ଆପଣମାନେ ଗୁଟେ ଜିନିଷ ମନେ ରଖୁନ୍ ଯେ ଅସଦୃଶ ପଦର ଯୋଗ କଲେ କିମ୍ବା ବିଯୋଗ କଲେ ବି ନୂଆ ପଦ ଆମକେ ନି ମିଲେ। ଯେନ୍ତା କି ଗୁଟେ ଏକ୍ଜାମ୍ପଲ ବୁଝମା। ଦେଖୁନ୍, ଇନେ ଯଦି 2x² ଅଛେ ଓ 3xy ଅଛେ, ବଲେ ଇଟା ଗୁଟେ କାଣା ଦୁହି ପଦଟା ଅସଦୃଶ ପଦ ଏ। ଇମାନକେ ଯଦି ଆମେ ଯୋଗ କର୍ମା, 2x² plus 3xy, ତ ଆମକେ ନୂତନ ପଦ କିଛି ନି ମିଲେ, ବଲେ ନୂଆ ପଦ କିଛି ନି ମିଲେ, ଯେନ୍ତା ଅଛେ ସେନ୍ତା ଏକା ଆମକେ ମିଲବା। ହେନ୍ତା ଯଦି ଆମେ କିଛି ବିଯୋଗ ବି କର୍ମା, 2x² minus 3xy, ତ ଫିର୍ ବି ଆମକେ କିଛି ନୂତନ ପଦ ନି ମିଲେ, ଯେନ୍ତା ଅଛେ ସେନ୍ତା ଏକା ସେମ୍ ଆମକେ ମିଲବା।